ᱤᱪᱪᱷᱟ ᱥᱚᱠᱛᱤ, ᱤᱪᱪᱷᱟ ᱥᱚᱠᱛᱤ ᱛᱟᱦᱮᱱ ᱠᱷᱟᱱ ᱡᱟᱦᱟᱸᱭ ᱜᱮ ᱡᱮᱛᱮᱭᱟᱜ ᱜᱮ ᱫᱟᱲᱮᱭᱟᱜᱼᱟᱭ᱾ ᱤᱧ ᱦᱚᱸ ᱢᱤᱫᱴᱤᱡ ᱜᱚᱨᱤᱵ ᱯᱚᱨᱤᱵᱟᱨ ᱠᱷᱚᱱᱤᱧ ᱦᱮᱡ ᱟᱠᱟᱱᱟ, ᱤᱧ ᱵᱟᱵᱟ ᱪᱟᱹᱥᱤ᱾ ᱛᱚ ᱤᱧ ᱡᱩᱫᱤ ᱪᱟᱹᱥᱤ ᱦᱚᱯᱚᱱ ᱮᱨᱟ ᱠᱟᱛᱮᱧ ᱠᱚᱨᱟᱣ ᱫᱟᱲᱮᱭᱟᱜ ᱠᱟᱱᱟ, ᱛᱚ ᱮᱱᱠᱷᱟᱱ ᱡᱮᱛᱮ ᱦᱚᱲ ᱜᱮᱠᱚ ᱠᱚᱨᱟᱣ ᱫᱟᱲᱮᱭᱟᱜ ᱜᱮᱭᱟ᱾ ᱚᱱᱠᱟ ᱦᱚᱸ ᱵᱟᱝ ᱟᱫᱚ ᱵᱟᱠᱚ ᱠᱚᱨᱟᱣ ᱫᱟᱲᱮᱭᱟᱜᱼᱟ᱾ ᱤᱪᱪᱷᱟ ᱥᱚᱠᱛᱤ ᱟᱨ ᱠᱚᱥᱴᱚ, ᱢᱟᱱᱮ ᱯᱚᱨᱤᱥᱨᱚᱢᱚ ᱠᱷᱟᱱ ᱫᱚ ᱡᱮᱛᱮ ᱜᱮᱠᱚ ᱫᱟᱲᱮᱭᱟᱜ ᱜᱮᱭᱟ᱾ OPSC ᱯᱚᱨᱤᱠᱠᱷᱟ ᱨᱮ ᱯᱟᱥ ᱟᱠᱟᱫ ᱵᱟᱨᱭᱟ ᱛᱤᱨᱞᱟᱹ ᱟᱹᱠᱤᱱ ᱚᱞᱚᱜ ᱠᱟᱱ ᱥᱠᱩᱞ ᱨᱮᱠᱚ ᱥᱟᱨᱦᱟᱣ ᱟᱠᱟᱫ ᱠᱤᱱᱟ᱾ ᱪᱟᱞᱟᱣᱮᱱ ᱪᱟᱸᱫᱚ OPSC ᱯᱚᱨᱤᱠᱠᱷᱟ ᱨᱮᱭᱟᱜ ᱨᱮᱡᱟᱞᱴ ᱚᱰᱚᱠ ᱟᱠᱟᱱᱟ ᱟᱨ ᱚᱱᱟ ᱨᱮᱡᱟᱞᱴ ᱨᱮ ᱵᱟᱨᱭᱟ ᱠᱩᱲᱤ ᱜᱤᱫᱽᱨᱟᱹ ᱠᱤᱱ ᱯᱟᱥ ᱟᱠᱟᱫᱼᱟ, ᱡᱟᱦᱟᱸ ᱫᱚ ᱢᱤᱫᱴᱟᱝ ᱥᱠᱩᱞ ᱨᱮ ᱵᱟᱱᱟ ᱦᱚᱲ ᱠᱤᱱ ᱚᱞᱚᱜ ᱠᱟᱱ ᱛᱟᱦᱮᱸᱫ᱾ ᱟᱨ ᱚᱱᱟ ᱠᱚ ᱟᱸᱡᱚᱢ ᱠᱟᱛᱮ ᱚᱱᱟ ᱥᱠᱩᱞ ᱨᱤᱱ ᱥᱟᱨ ᱠᱚ, ᱫᱤᱫᱤ ᱠᱚ ᱟᱨ ᱟᱪᱮᱛ ᱟᱪᱮᱛᱤᱭᱟᱹ ᱠᱚ ᱟᱹᱰᱤ ᱡᱳᱨ ᱠᱚ ᱨᱟᱹᱥᱠᱟᱹ ᱞᱮᱱᱛᱮ ᱩᱱᱠᱤᱱ ᱵᱟᱱᱟ ᱦᱚᱲ ᱠᱚ ᱥᱟᱨᱦᱟᱣ ᱟᱠᱟᱫ ᱠᱤᱱᱟ᱾ ᱱᱚᱣᱟ ᱪᱤᱛᱟᱹᱨ ᱧᱮᱞ ᱧᱟᱢ ᱟᱠᱟᱱᱟ ᱳᱰᱤᱥᱟ ᱯᱚᱱᱚᱛ ᱢᱚᱭᱩᱨᱵᱷᱚᱸᱡᱽ ᱦᱚᱱᱚᱛ ᱨᱮᱭᱟᱜ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱵᱚᱱᱚᱛ ᱠᱚᱱᱭᱟᱥᱨᱚᱢ ᱨᱮ᱾ ᱱᱚᱣᱟ ᱠᱚᱱᱭᱟᱥᱨᱚᱢ ᱨᱤᱱ ᱜᱮ ᱵᱟᱨᱭᱟ ᱛᱤᱨᱞᱟᱹ, ᱵᱟᱝᱢᱟ ᱵᱟᱨᱭᱟ ᱠᱩᱲᱤ ᱜᱤᱫᱽᱨᱟᱹ ᱱᱮᱥᱟᱜ OPSC ᱯᱚᱨᱤᱠᱠᱷᱟ ᱨᱮᱠᱤᱱ ᱯᱟᱥ ᱟᱠᱟᱫᱼᱟ ᱟᱨ ᱚᱱᱟ ᱯᱟᱥ ᱧᱮᱞᱛᱮ ᱚᱱᱟ ᱥᱠᱩᱞ ᱨᱮᱠᱚ ᱥᱟᱨᱦᱟᱣ ᱟᱠᱟᱫ ᱠᱤᱱᱟ ᱦᱚᱞᱟᱱᱚᱜ᱾ ᱱᱚᱣᱟ ᱠᱚᱱᱭᱟᱥᱨᱚᱢ ᱨᱮ 2016 ᱨᱮ ᱢᱮᱴᱨᱤᱠ ᱯᱟᱥ ᱠᱟᱛᱮᱫ ᱪᱟᱞᱟᱣ ᱟᱠᱟᱱ ᱵᱤᱱᱚᱛᱤ ᱢᱟᱹᱡᱷᱤ OPSC ᱯᱚᱨᱤᱠᱠᱷᱟ ᱨᱮ 384 ᱨᱮᱝᱠ ᱫᱚᱦᱚ ᱠᱟᱛᱮᱫ ᱮ ᱯᱟᱥ ᱟᱠᱟᱫᱼᱟ᱾ ᱚᱱᱠᱟᱜᱮ 2017 ᱨᱮ ᱢᱮᱴᱨᱤᱠ ᱮ ᱯᱟᱥ ᱟᱠᱟᱫ ᱴᱩᱱᱤ ᱵᱟᱭᱥᱤᱭᱟ 357 ᱨᱮᱝᱠ ᱮ ᱫᱚᱦᱚ ᱟᱠᱟᱫᱼᱟ᱾ ᱦᱚᱞᱟᱱᱚᱜ ᱚᱱᱟ ᱨᱮᱭᱟᱜ ᱥᱟᱨᱦᱟᱣ ᱟᱠᱷᱲᱟ ᱦᱩᱭ ᱞᱮᱱᱟ᱾ ᱱᱚᱣᱟ ᱥᱟᱨᱦᱟᱣ ᱟᱠᱷᱲᱟ ᱛᱮ ᱢᱟᱨᱟᱝ ᱯᱮᱲᱟ ᱞᱮᱠᱟᱛᱮ ᱴᱷᱟᱹᱠᱩᱨᱢᱩᱸᱰᱟᱹ BDO Swapneswar Behera, Alok Kumar Majhi, BEO Kunjabihari Pradhan, WO Rakesh Ranjan Das, sarpanch, Thakurmunda sarpanch Sudip Kumar ᱞᱩᱜᱩᱱ ᱮᱢᱟᱱ ᱠᱚ ᱥᱮᱴᱮᱨ ᱠᱟᱛᱮᱫ ᱩᱱᱠᱤᱱ ᱵᱟᱨᱭᱟ OPSC ᱨᱮᱠᱤᱱ ᱯᱟᱥ ᱟᱠᱟᱫ ᱠᱩᱲᱤ ᱜᱤᱫᱽᱨᱟᱹ ᱵᱟᱝᱢᱟ ᱛᱤᱨᱞᱟᱹ ᱠᱚ ᱥᱟᱨᱦᱟᱣ ᱞᱮᱫ ᱠᱤᱱᱟ᱾ ᱟᱨ ᱱᱚᱣᱟ ᱥᱟᱯᱲᱟᱣ ᱨᱮ ᱛᱟᱦᱮᱸ ᱠᱟᱱᱟ ᱠᱚᱱᱭᱟᱥᱨᱚᱢ ᱨᱤᱱᱤᱡ ᱢᱟᱨᱟᱝ ᱢᱟᱪᱮᱛ ᱵᱟᱝᱢᱟ ᱦᱮᱰᱢᱟᱥᱴᱚᱨ ᱵᱚᱲᱚᱨᱟᱢ ᱥᱣᱟᱭ᱾ ᱪᱚᱞᱚ ᱛᱚᱵᱮ ᱚᱱᱟ ᱨᱮᱭᱟᱜ ᱨᱮᱛᱮᱫ ᱜᱮᱵᱚ ᱧᱮᱞ ᱞᱮᱜᱮ᱾ ᱡᱚᱦᱟᱨ ᱜᱮ᱾ ᱤᱧᱟᱹᱜ ᱧᱩᱛᱩᱢ ᱫᱚ ᱵᱤᱱᱚᱛᱤ ᱢᱟᱹᱡᱷᱤ, ᱟᱹᱛᱩ ᱫᱚ ᱛᱟᱞᱮ ᱜᱚᱵᱚᱨᱡᱚᱲᱟ, ᱴᱷᱟᱹᱠᱩᱨᱢᱩᱸᱰᱟᱹ ᱵᱞᱚᱠ᱾ ᱟᱨ ᱤᱧᱟᱹᱜ 2023 OS ᱨᱮ ᱚᱰᱚᱠ ᱟᱠᱟᱱᱟ, ᱡᱟᱦᱟᱸ ᱠᱤ 384 ᱨᱮᱝᱠ ᱤᱧ ᱫᱚᱦᱚ ᱟᱠᱟᱫᱼᱟ᱾ ᱟᱨ ᱛᱮᱦᱮᱧ ᱱᱚᱰᱮ ᱥᱠᱩᱞ ᱠᱚᱱᱭᱟ ᱟᱥᱨᱚᱢ ᱨᱮ ᱠᱚ ᱦᱚᱦᱚ ᱞᱮᱫᱤᱧ ᱛᱟᱦᱮᱸᱱ ᱥᱚᱢᱚᱨᱛᱷᱚᱱ ᱛᱟᱦᱮᱸᱫ᱾ ᱛᱚ ᱟᱹᱰᱤ ᱨᱟᱹᱥᱠᱟᱹ ᱜᱤᱧ ᱵᱩᱡᱷᱟᱹᱣᱮᱫᱼᱟ, ᱡᱮᱦᱮᱛᱩ ᱥᱠᱩᱞ ᱞᱟᱹᱜᱤᱫ ᱢᱤᱫᱴᱤᱡ ᱜᱚᱨᱵᱚ ᱜᱚᱨᱚᱵ ᱤᱧ ᱟᱹᱜᱩ ᱫᱟᱲᱮᱭᱟᱜ ᱠᱷᱟᱹᱛᱤᱨ ᱛᱮ ᱟᱹᱰᱤ ᱨᱟᱹᱥᱠᱟᱹ ᱜᱤᱧ ᱵᱩᱡᱷᱟᱹᱣᱮᱫᱼᱟ ᱛᱮᱦᱮᱧ᱾ ᱛᱮᱦᱮᱧ ᱱᱚᱰᱮ ᱟᱢ ᱠᱷᱚᱱ ᱦᱩᱰᱤᱧ ᱠᱚ ᱡᱟᱦᱟᱸ ᱜᱤᱫᱽᱨᱟᱹ ᱠᱚ ᱚᱞᱚᱜ ᱠᱟᱱᱟ, ᱩᱱᱠᱩ ᱪᱮᱫ ᱠᱚ ᱢᱮᱥᱮᱡᱽ ᱮᱢ ᱮᱢᱟ ᱠᱚᱣᱟ? ᱪᱮᱫ ᱞᱮᱠᱟ ᱠᱚ ᱪᱷᱩᱴᱟᱹᱣ ᱞᱮᱱᱠᱷᱟᱱ ᱟᱢ ᱞᱮᱠᱟ ᱢᱤᱫ ᱫᱤᱱ ᱦᱤᱞᱳᱜ ᱠᱚ ᱵᱮᱱᱟᱣ ᱫᱟᱲᱮᱭᱟᱜᱼᱟ? ᱤᱪᱪᱷᱟ ᱥᱚᱠᱛᱤ ᱛᱟᱦᱮᱱ ᱠᱷᱟᱱ ᱡᱟᱦᱟᱸᱭ ᱜᱮ ᱡᱮᱛᱮᱭᱟᱜ ᱜᱮ ᱫᱟᱲᱮᱭᱟᱜᱼᱟᱭ᱾ ᱤᱧ ᱦᱚᱸ ᱢᱤᱫᱴᱤᱡ ᱜᱚᱨᱤᱵ ᱯᱚᱨᱤᱵᱟᱨ ᱠᱷᱚᱱᱤᱧ ᱦᱮᱡ ᱟᱠᱟᱱᱟ, ᱤᱧ ᱵᱟᱵᱟ ᱪᱟᱹᱥᱤ᱾ ᱛᱚ ᱤᱧ ᱡᱩᱫᱤ ᱪᱟᱹᱥᱤ ᱦᱚᱯᱚᱱ ᱮᱨᱟ ᱠᱟᱛᱮᱧ ᱠᱚᱨᱟᱣ ᱫᱟᱲᱮᱭᱟᱜ ᱠᱟᱱᱟ, ᱛᱚ ᱮᱱᱠᱷᱟᱱ ᱡᱮᱛᱮ ᱦᱚᱲ ᱜᱮᱠᱚ ᱠᱚᱨᱟᱣ ᱫᱟᱲᱮᱭᱟᱜ ᱜᱮᱭᱟ᱾ ᱚᱱᱠᱟ ᱦᱚᱸ ᱵᱟᱝ ᱟᱫᱚ ᱵᱟᱠᱚ ᱠᱚᱨᱟᱣ ᱫᱟᱲᱮᱭᱟᱜᱼᱟ᱾ ᱤᱪᱪᱷᱟ ᱥᱚᱠᱛᱤ ᱟᱨ ᱠᱚᱥᱴᱚ, ᱢᱟᱱᱮ ᱯᱚᱨᱤᱥᱨᱚᱢᱚ ᱠᱷᱟᱱ ᱫᱚ ᱡᱮᱛᱮ ᱜᱮᱠᱚ ᱫᱟᱲᱮᱭᱟᱜ ᱜᱮᱭᱟ᱾ ମୁଁ ଟୁନି ରାଣୀ ବାଇଁସିଆ। ଆମ ଘର ଭରାଣ୍ଡିଆ ଗ୍ରାମ ପଞ୍ଚାୟତରେ, ଭରାଣ୍ଡିଆ, ଆଉ ଠାକୁରମୁଣ୍ଡା ବ୍ଲକ। ମୁଁ ମୟୂରଭଞ୍ଜରୁ। ମୁଁ ଠାକୁରମୁଣ୍ଡା ସରକାରୀ ବାଳିକା ଉଚ୍ଚ ବିଦ୍ୟାଳୟରେ ପାଠ ପଢ଼ୁଥିଲି ଆଉ ସେଇ ବିଦ୍ୟାଳୟରେ ଆଜି ସ୍ୱାଗତ ସମ୍ବର୍ଦ୍ଧନା ଥିଲା, ତ ମୁଁ ଆସିଥିଲି। ଆଉ ମୁଁ ଏ ବର୍ଷ ଓଏଏସ୍ ପରୀକ୍ଷାରେ ଯେଉଁ 2023ର ରେଜଲ୍ଟ ଆସିଥିଲା, ସେଇଥିରେ 357 ର୍ୟାଙ୍କ ରଖିକି କୃତକାର୍ଯ୍ୟ ହେଇଛି। ଆଉ ସାର୍, ମୋର ପରିଶ୍ରମ ବହୁତ ଥିଲା ଆଉ ବାପା ମାଆଙ୍କର କଠିନ ପରିଶ୍ରମ, ମୋ ଶିକ୍ଷକ ଶିକ୍ଷୟିତ୍ରୀଙ୍କର ପରିଶ୍ରମ ଯୋଗୁଁ ଆଜି ମୁଁ ଏଇ ସଫଳତାରେ ପହଞ୍ଚି ପାରିଛି। ଆଉ ମୋ ସାଙ୍ଗସାଥିମାନେ ବି ମଧ୍ୟ ମୋତେ ବହୁତ ହେଲ୍ପ କରିଥିଲେ ଏଇ ଜର୍ଣ୍ଣିରେ। ଆଉ ବାପା ମାଆଙ୍କର ତ ଅବଦାନ ବହୁତ ହିଁ ଅତୁଳନୀୟ, ବର୍ଣ୍ଣନା କରିହେବନି। ସେମାନେ ଯେତିକି ପରିଶ୍ରମ କରିଛନ୍ତି ମୋ ପାଇଁ, ଦିନ ରାତି ଯାଇକି ଖଟିକି ଯେଉଁ ପାଠଟା ପଢ଼େଇଥିଲେ ମୋତେ, ତାଙ୍କରି ପରିଶ୍ରମର ଫଳ ଆଜି ସମସ୍ତଙ୍କ ସାମ୍ନାରେ ମୁଁ ଗୋଟେ ଜ୍ୱଳନ୍ତ ଉଦାହରଣ। ଆଉ ମୋ ବାପା ମା ମଧ୍ୟ ଗୋଟେ ସମାଜ ପାଇଁ ଉଦାହରଣ। ଯେଉଁ ପ୍ୟାରେଣ୍ଟସ୍ ମାନେ ପାଠ ପଢ଼େଇବାକୁ ପଛଘୁଞ୍ଚା ଦିଅନ୍ତି ଛୁଆମାନଙ୍କୁ, କିମ୍ବା ଝିଅ ପିଲାମାନଙ୍କର ଶିକ୍ଷାଟାକୁ ଅଧିକ ଗୁରୁତ୍ୱପୂର୍ଣ୍ଣ ନ ଦିଅନ୍ତି, ତ ସେଇ ପ୍ୟାରେଣ୍ଟସ୍ ମାନଙ୍କ ପାଇଁ ମୋ ବାପା ମା ଆଜି ଜ୍ୱଳନ୍ତ ଉଦାହରଣ ସାଜି ପାରିଛନ୍ତି। ଆଉ ବହୁତ ଜଣ ଯେଉଁମାନେ ମୋର ଶୁଭଚିନ୍ତକ ଅଛନ୍ତି, ମୋତେ ସାହାଯ୍ୟ ସହଯୋଗ କରିଥିଲେ, ସେମାନେ ମଧ୍ୟ ଜଣେ ଜଣେ ଉଦାହରଣ। ସେମାନେ ସାହାଯ୍ୟ କରିକି ଆଜି ମାନେ ସେମାନେ ବି ତାଙ୍କର ସାହାଯ୍ୟର ଫଳ ମଧ୍ୟ ପାଇପାରିଛନ୍ତି। ସମାଜକୁ ମଧ୍ୟ ଗୋଟେ ବାର୍ତ୍ତା ଦେଇପାରିଛନ୍ତି କି ଗୋଟେ ପିଲାକୁ ଯଦି ଆମେ ସାହାଯ୍ୟ କରିବା, ତାହେଲେ ନିଶ୍ଚିତ ଭାବରେ ସିଏ ବହୁତ ଉପରକୁ ଯାଇପାରିବ ଏବଂ ତାଙ୍କ ସାହାଯ୍ୟର ସାର୍ଥକତା ମଧ୍ୟ ହେଇପାରିବ ବୋଲି। ମୁଁ ବଳରାମ ସ୍ୱାଇଁ, ପ୍ରଧାନ ଶିକ୍ଷକ, ସରକାରୀ ବାଳିକା ଉଚ୍ଚ ବିଦ୍ୟାଳୟ ଠାକୁରମୁଣ୍ଡା। ସାର୍, କ'ଣ କହିବେ, ଏଠି ପୁରାତନ ଛାତ୍ରୀ ଦୁଇ ଜଣ ଏଠିକାର ଓଏଏସ୍ ପାଇଛନ୍ତି, ବିଦ୍ୟାଳୟ ପାଇଁ ଏବଂ ଏ ଅଞ୍ଚଳ ପାଇଁ ଗୌରବ ଆଣିଛନ୍ତି। ତ ଆଜି ତାଙ୍କୁ ସ୍ୱାଗତ ସମ୍ବର୍ଦ୍ଧନା ଜଣେଇଲେ, କ'ଣ କହିବେ? ଦେଖନ୍ତୁ, ଏଇ ବିଦ୍ୟାଳୟ ଆଦିବାସୀ ଅଧ୍ୟୁଷିତ ଅଞ୍ଚଳରେ ଅଛି। ଏଠି କେହି ଜାଣନ୍ତି ନାହିଁ ଏ ବିଦ୍ୟାଳୟକୁ। ଆଜିର ଏଇ ଯେଉଁ ପିଲା 2 ଜଣ ଆମର ଓଏଏସ୍ ପାଇଲେ, ଏଇ ବିଦ୍ୟାଳୟ ପାଇଁ ଗର୍ବ ଆଉ ଗୌରବ। ତେଣୁ ଆମେ ଯେତେବେଳେ ସେ ଓଏଏସ୍ ପାଇଲେ, ଆମେ ପିଲାଙ୍କ ଠାରୁ ଶିକ୍ଷକ ଶିକ୍ଷୟିତ୍ରୀମାନେ ଅଧିକ ଖୁସି ଅଛୁ। ସେଥିପାଇଁ ସେଇ ପିଲାଙ୍କୁ ଆମର ଯେଉଁ ପିଲା ଅଛନ୍ତି ବର୍ତ୍ତମାନ, ସେମାନଙ୍କ ପାଇଁ ସେମାନେ ପ୍ରେରଣାର ଉତ୍ସ ସାଜନ୍ତୁ, ସେଇଥିପାଇଁ ଆମେ ଆଜି ଏ କାର୍ଯ୍ୟକ୍ରମ କଲୁ। ଏବଂ ଆମର ଏତିକି କାମନା ରହିବ, ଏଇ ପିଲାମାନେ ଯେତେବେଳେ ବଡ଼ ପଦପଦବୀରେ ରହିବେ, ଏଇ ଅଞ୍ଚଳର କେମିତି ସେମାନେ ଉନ୍ନତି କରିବେ, ସେତିକି ସେମାନେ ଧ୍ୟାନ ଦେବେ। ହେଲେ ଯାଇକି ଅଞ୍ଚଳବାସୀ ଉପକୃତ ହେବେ ଏବଂ ଏଇ ବିଦ୍ୟାଳୟ ମଧ୍ୟ ଗର୍ବିତ ହେବ ଆହୁରି। ଏବେ ଯୋଉ ଛାତ୍ର, ଏଇ ଛାତ୍ରୀ ଯୋଉ ପଢୁଛନ୍ତି, ତାଙ୍କର ପାଇଁ ଆପଣମାନଙ୍କର ଆହୁରି କେମିତି ସଫଳ ପାଇବେ, ସେଥିପାଇଁ କାର୍ଯ୍ୟକ୍ରମ କିମ୍ବା ତାଙ୍କର ପାଇଁ ପ୍ରଚେଷ୍ଟା କ'ଣ ରହିବ? ସାର୍ ଦେଖନ୍ତୁ, ଆମେ ଫ୍ରମ୍ the day one, ପ୍ରଥମ ଦିନରୁ ହିଁ ସେମାନଙ୍କ ପାଇଁ ଆମେ ଲାଗି ରହିଛୁ। ଯେ ଛୁଟିରେ ସେମାନଙ୍କୁ ଆମେ ଛାଡ଼ୁନାହୁଁ, ସ୍ପେଶାଲ କୋଚିଂ କରୁଛୁ, ସେ ଷ୍ଟଡି ଆୱାର ମେଣ୍ଟେନ୍ କରୁଛୁ। 10ରୁ 4 ବ୍ୟତୀତ ସବୁବେଳେ ଆମେ ତାଙ୍କ ସହିତ ଲାଗି ରହିଛୁ। ସେଥିପାଇଁ ଆମେ ଭାବୁଛୁ ଯେ ବିଦ୍ୟାଳୟର ଛାତ୍ରୀମାନେ ନିଶ୍ଚୟ ଦିନେ ନା ଦିନେ ସଫଳତାର ପାହାଚ ଚଢ଼ିବେ।